ໃຫ້ນ້ອງບິວລີດຶງໃຫ້ ພີ່ນ້ອງ ສອງ. ຖ້າຂ້ອຍຖືກລາງວັນທີໜຶ່ງ ເຈົ້າຢາກໄດ້ຫຍັງ? ຮະ? ໄດ້ບໍ່? ມູນຄ່າບໍ່ເກີນ 100,000 ບາດ. ຊື້ທອງ. ຊື້ທອງ. ນ້ອງເມກຢາກໄດ້ຫຍັງ? ເຮັດບ້ານນັ້ນແຫຼະ. ເຮັດເຮືອນ. ເອີ ແມ່ນແລ້ວ ນ້ອງເມກເຮັດເຮືອນ. ຕວດສອບ ກັກ ເຮີ້ຍ ໄດ້ ເຮີ້ຍ ດີດ້ວຍຄ່ະ. ເຮີ້ຍ ເຮີ້ຍ ແມ່ນບໍ່ນີ້? ແມ່ນບໍ່? ສະບາຍດີກ່ອນໄວ້ ສະບາຍດີ. ໂອ້ ສະບາຍດີ. ບັກຫຼ້າ ເອີ້ນລຸງໄປໃສ? ຮະ? ເອີ້ນລຸງໄປໃສລູກ? ງຽບກິບ. ເອີ້ນໄປໃສ? ເອີ້ນໄປໃສ? ບໍ່. ເອົາ ພີ່ນ້ອງເອີຍເນາະ ມາ ມັນນັ່ງພັກຜ່ອນຢ່ອນອາລົມກ່ອນ. ຜູ້ທາງນັ້ນກໍຕຽມພາເຂົ້າລໍລະ ງົບໄວ້ຢູ່. ເອົາ ສະບາຍດີເດີພີ່ນ້ອງເອີຍ ທັກທາຍສະບາຍດີພໍ່ແມ່ພີ່ນ້ອງ. ມານີ້ ມາພີ້ ມານັ່ງລຸງພີ້ ມາ ມາ ຢູ່ນີ້ເລີຍບໍ່ ນ້ຳບໍ່? ສະບາຍດີ. ນັ່ງລຸງກ່ອນ. ພີ່ນ້ອງເອີຍ ເອົາ ເລີກວຽກເລີກງານມາຮຽບຮ້ອຍ ມາແຕ່ສວນ ພີ່ນ້ອງເອີຍ ກະມາກິນເຂົ້າກິນນ້ຳເຮືອນນ້ອງເມກຄືເກົ່າມື້ນີ້. ລົງມາໃຕ້ ລາວໃຕ້ກະມື້ເທົ່າໃດລະ? ສີ່ ທີສອງນີ້ແຫຼະ ພີ່ນ້ອງເອີຍເນາະ. ລົງມາຫຍັງນະ? ເອົາໄປໃສນະ? ຂາຍບໍ່? ຮະ? ໄປໃສ? ຄົນນ້ອຍໆຂີ້ດື້. ມື້ນີ້ມື້ທີສອງແລ້ວພີ່ນ້ອງ ໄປຕຽງລົງມາ 29 30 30 31 ທີໜຶ່ງເລີຍ ທີໜຶ່ງ. ເອົາ ຫວຍອອກເດ້ມື້ນີ້ເນາະ. ເອີ ເຮີ້ຍ ເບິ່ງ ເບິ່ງ ຂ້ອຍຊື້ຢູ່ໃດ ຂ້ອຍຊື້ຢູ່ໃດ ບ່າວນົງເອີຍ. ຕິດໜີ້ຢູ່ບໍ່? ຕິດໜີ້ຊຽງໝຽງບໍ່? ຕິດໜີ້ຊຽງ ມັນເປັນແນວໃດ ຕິດໜີ້ຊຽງໝຽງ? ບາງທີຊຽງໝຽງໃສ່ເຮົາ. ອ້າວ ໄຟກະດັບແລ້ວ ເວົ້າເລື່ອງຕວດຫວຍ. ນີ້ບ່າວຕຽງໄປມຸກດາຫານມື້ນັ້ນ ໃຫ້ນ້ອງບິວລີດຶງໃຫ້ ພີ່ນ້ອງເອີຍ ສອງໃບ. ດຽວຊິມາຕວດ ເອົາໄວ້ ເອົາໄວ້ ຕວດ. ເອົ້າ ປະໄວ້ລູກລະ ປະໄວ້. ສະບັກຄັກ ແຕ່ຄືເຮັດຈັງຊັ້ນລະບາດທີນີ້. ສັນຍານມີບໍ່? ນີ້ພໍໄດ້ຢູ່ໜ້ອຍໜຶ່ງ ຂີດໜຶ່ງ. ຊິຕວດໄດ້ຢູ່ບໍ່? ວັນທີໜຶ່ງແລ້ວແມ່. ຖ້າຂ້ອຍຖືກລາງວັນທີໜຶ່ງ ເຈົ້າຢາກໄດ້ຫຍັງ? ຮະ? ໄດ້ບໍ່? ມູນຄ່າບໍ່ເກີນ 100,000 ບາດ. ບໍ່ເກີນ 100,000 ບາດ. ມັນແພງກໍໄຫວ ຂ້ອຍກໍຢາກໄດ້ຄືກັນ. ລາງວັນທີໜຶ່ງກໍຖືກເທົ່າໃດ? ເອົາ 6 ລ້ານ 100,000 ເອົາ ສົມມຸດມູນຄ່າປະມານ 100,000 ບາດນີ້ ເຈົ້າຢາກໄດ້ຫຍັງ? ບໍ່ໃຫ້ເກີນ 100,000 ບາດນະ. ຊື້ທອງ. ຊື້ທອງ ມາຄ້ອງຄໍບໍ່? ບໍ່ ເກັບໄວ້. ກິນກຳໄລ. ນ້ອງເມກຢາກໄດ້ຫຍັງ? ເຮັດບ້ານນັ້ນແຫຼະ. ເຮັດເຮືອນ. ເອີ ແມ່ນແລ້ວ ນ້ອງເມກເຮັດເຮືອນເນາະ. ຊື້ທອງໄວ້ກ່ອນເຮົາ. ເຮັດເຮືອນມັນບໍ່ແລ້ວເດ້ 100,000 ບາດ. ເອົາໄປເລີຍຄົນລະ 200,000. ເອີ ອັນນັ້ນນະຢູ່ເຮືອນ ຄົນລະ 200,000. ໄດ້ຢູ່ຫຼັງຄາ. ເຮັດເຮືອນ ເອີ ຕັດຫຼັງຄາພໍບໍ່? ໂອເຄ ບໍ່ພໍ ຊິຕື່ມຢູ່. 300,000 ຕັດຫຼັງຄາ ຄົນລະ 500,000. ຫຼັງຄາແລ້ວແນ່ເນາະ. ເອີ ແລ້ວເລີຍຫຼັງຄາ. ຂ້ອຍກໍຊິຂໍ 2 ລ້ານປາຍ ສ່ວນໂຕຂ້ອຍນະ ຂ້ອຍຈະໄປຊື້ແຣັບເຕີ. ແຣັບເຕີ 2 ລ້ານບໍ່? 2 ລ້ານປາຍ. ແລ້ວກໍຊິຊື້ ຊິໃຫ້ເມຍພ້ອມ ຊິແມ່ພ້ອມເດ້ ຊິເອົາໄວ້ໄປຮັກສາແມ່ ແມ່ເຖົ້າອີກ ຫຼາຍລະກ່ອນ. ພີ່ນ້ອງເນາະ. ເອີ ແລ້ວຂ້ອຍໄລ່ມາ ຂ້ອຍກໍຊິຂໍປະມານ 2 ລ້ານປາຍຜູ້ດຽວຂ້ອຍນະ. ຂໍລົດຄັນໜຶ່ງພໍ ຄົນລະ 500,000. ລ້ານໜຶ່ງແລ້ວ ລ້ານໜຶ່ງແລ້ວ. ເຫຼືອ ຫຼາຍໂພດມາກ ເຫຼືອ 5 ລ້ານ. ຂ້ອຍ ຂອງຂ້ອຍ 2 ລ້ານປາຍ ກໍເຫຼືອ 2 ລ້ານປາຍ. ບໍ່ເວົ້າດອກ ຮອດນັ້ນ ກໍຊິໃຫ້ເມຍລ້ານໜຶ່ງ ເດັກເຮັງກໍເອົາ ໃຫ້ເມຍລ້ານໜຶ່ງ ໃຫ້ແມ່ເຖົ້າ 500,000 ພໍ ເບິດ ລ້ານເກົ່ານະ ບໍ່ວ່າປານນັ້ນດອກ ພີ່ນ້ອງເອີຍເນາະ. ເອົາຊິໃຫ້ນະ ຄ່ອຍໄປຊື້ກ່ອນນະ. ເອີ ເວົ້າຫຼາຍເນາະ ຂີ້ໂມ້ໄປຫຼາຍເລີຍ. ນີ້ເດີ ພີ່ນ້ອງເດີ ຕວດຫວຍສະຫຼາກກິນແບ່ງລັດຖະບານ 1 ເມສາ 2569 ໂອເຄ ຖືກຕ້ອງເປະ. ໂອ້ ສັນຍານ ຊິໄດ້ນຳບໍ່? ເບິ່ງແຕ່ສັນຍານຍັງບໍ່ແລ້ວຢູ່. ເອີ ເດ້ 14 ມີລຸ້ນ ສະຫຼາກກິນແບ່ງລັດຖະບານ 47 ລາງວັນທີໜຶ່ງ 2952 ເອີຍ ບໍ່ແມ່ນ 292514 ວັນທີໜຶ່ງບໍ່? ນີ້ຄືລາງວັນທີໜຶ່ງ ບໍ່ໄດ້ ບໍ່ໄດ້ແລ້ວ ເລກທ້າຍສອງໂຕ 47 ປີນີ້ເດ້ ຮະ ແລ້ວກະເລກໜ້າສາມຕົວ ໃຫ້ເລກສາມຕົວໜ້າ 406 ແລ້ວກະ 113 ເລກທ້າຍສາມຕົວ 851 ແລ້ວກະ 098 ຕວດສອບເບິ່ງກ່ອນ ເບິ່ງເດີ ບໍ່ໄດ້ແລ້ວ ບໍ່ຕຽງຊື້ ໃນວັນທີໜຶ່ງນະບໍ່ຜ່ານແລ້ວນີ້ ບໍ່ໄດ້ເລີຍ ບໍ່ໃກ້ຄຽງແລ້ວ ພີ່ນ້ອງເອີຍ 88479 ນະ ຕວດເກາະເຂົ້າໄປ ແປດສາມຕົວ 479 ຕວດສອບ ກຶກ ໂອ້ ເບຂະຍຸຍ ບໍ່ໄດ້ ຄຸນໄມ່ຖືກລາງວັນຄ່ະ ຈົບຂ່າວ ຍັງເຫຼືອອີກໃບໜຶ່ງ ຖິ້ມໄປໃບໜຶ່ງ ໂອ້ ຕາຍ ພີ່ນ້ອງ ຍັງບໍ່ໄດ້ຊ້ຳຕົວນີ້ ເອົ້າ ໃບນີ້ບັດນີ້ 406248 406248 ຕວດສອບ ກັກ ເຮີ້ຍ ໄດ້ ເຮີ້ຍ 4,000 ຄຸນຖືກລາງວັນເລກທ້າຍສາມຕົວ 4,000 ບາດ ຍິນດີດ້ວຍຄ່ະ ເຮີ້ຍ ເຮີ້ຍ ແມ່ນບໍ່ນີ້ ແມ່ນບໍ່ນີ້ ຖືກແລ້ວ ຖືກແລ້ວ ແມ່ນບໍ່ ເຮີ້ຍ ຮຽບຮ້ອຍ ຮຽບຮ້ອຍ ແມ່ນອີ່ຫຼີ ແມ່ນອີ່ຫຼີ ໂອ້ຍ ຂຶ້ນຫຍັງໂຄສະນາ ແມ່ນບໍ່ ນີ້ ອີ ອອກແລ້ວ ໂຄສະນາຂຶ້ນມາຫຍັງວະ ແມ່ນບໍ່ ລອງເບິ່ງ ດຽວໆ ກອກໃໝ່ ຮອບທີສອງ ທີ່ມັນນັ້ນບໍ່ຈັກ ເອີເລີບໍ່ ແມ່ນບໍ່ ສັນຍານບໍ່ດີ ເອົາໃໝ່ ເອົາໃໝ່ ກວດ ຕວດຮອບທີສອງ ໃຫ້ເຮົາດີໃຈບໍ່ຈັກ ເອີຍ ໂອ້ຍ ສັນຍານກໍໄດ້ ແລ້ວ ແມ່ນບໍ່ໄດ້ ສັນຍານ ຕວດສອບສະຫຼາກກິນແບ່ງ 406 ຖືກແລ້ວແມ່ ແມ່ນແທ້ໆ 4,000 ບໍ່ ຕວດ ຕຶກ ເຮີ້ຍ ຮຽບຮ້ອຍ ໂອ້ຍ ອັນໂຄສະນາອັນນີ້ກໍໄດ້ ມືກໍບັງໄວ້ຢູ່ ໃຊ່ຫວາ ເນາະ ມັນແມ່ນຢູ່ບໍ່? ມັນຄືເກົ່າ ເຂົ້າໃໝ່ເບິ່ງ ວ່າຢ່າງເອີເລີຊື່ ລາງວັນທີໜຶ່ງ 6 ລ້ານ ລາງວັນເລກຫ້າໂຕ ສອງ ເອົາ ແມ່ນອີ່ຫຼີເດ້ຫະ ນີ້ ແມ່ນ ນີ້ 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 ຂອງແທ້ ສະຫຼາກກິນແບ່ງ ເປະ ໝາຍເລກ 406248 ຮຽບຮ້ອຍ ຖືກສາມໂຕ ເລກທ້າຍສາມໂຕ ຕວດສາມເທື່ອແລ້ວກໍຍັງຂຶ້ນຄືເກົ່າ ແມ່ນແລ້ວເນາະ ຄຸນຖືກລາງວັນເລກໜ້າ ເລກໜ້າ ເລກທ້າຍ ເລກໜ້າ ເລກໜ້າສາມໂຕ ນີ້ແຫຼະ ຖືກລາງວັນເລກໜ້າສາມຕົວ ໃຊ່ ແມ່ນເດ້ນີ້ 04062 40 ແມ່ນແລ້ວ ມັນກໍ ວັນທີໜຶ່ງ ມັນກໍຖືກເບິດເລີຍເດ້ເຮີ້ຍ ວັນທີໜຶ່ງບໍ່ຈັກ ຮະ ຄືຖືກໝົດເລີຍ ທັງໜ້າທັງຫຼັງເນາະ ນີ້ ພີ່ນ້ອງເອີຍ ແນວໃດບັດນີ້ ນີ້ ທັງໜ້າກໍຖືກ ຫຼັງກໍຖືກ ຖືກເບິດເລີຍ ໄປເບິ່ງບໍ່ ຕ້ອງລອວັນທີໜຶ່ງ ຮະ ລາງວັນທີໜຶ່ງອອກ ເບິ່ງ ເຮີ້ຍ ແມ່ນບໍ່ ເອົາດີໆ ເອົາດີໆຕິຫວາ ອ້າວ ນີ້ ແມ່ນ ສາມໂຕຫັ້ນເດ້ ຖືກຫຍັງນະ ໂອ້ຍ ເກືອບວ່າຖືກລາງວັນທີໜຶ່ງນີ້ ເອີ ນະ ຍັງໜ້ອຍໜຶ່ງເນາະ ຍັງໜ້ອຍໜຶ່ງຫັ້ນ ນີ້ ນີ້ ພີ່ນ້ອງເອີຍ ນີ້ເອົາຄັກໆ ກໍໄດ້ນີ້ນະ 406 ນີ້ ເດັກໜ້າສາມໂຕ ເລກລາງວັນທີໜຶ່ງກໍບໍ່ເນາະ 4,000 ບາດ 4,000 ບາດກະ 4 6 24 ເຖິງຢູ່ 2 ລ້ານປາຍ ເອົາແລ້ວ ພໍໄດ້ຊື້ ພໍໄດ້ເຕີມນ້ຳມັນ ນ້ຳມັນ ເຖິກ ຢາກກິນຫຍັງເຖິກ? ກິນຫຍັງ? ດຽວລຸງລ້ຽງ ປາກ ບໍ່ຈັກເລີຍ ບໍ່ຮູ້ວ່າຊິຖືກເລກເນາະ ຖືກ ໄດ້ຊື້ມາ ບໍ່ເຄີຍຖືກຈັກເທື່ອໃດ ຄັ້ງແລກໃນຊີວິດໄດ້ນີ້ນະ ນີ້ ຄັ້ງແລກໃນຊີວິດໄດ້ນີ້ ນີ້ເຈົ້າ ຖືກແຕ່ງວດຕົວນີ້ ເອົາຖິ້ມ ເອົາຖິ້ມ ຖ່າຍນີ້ ໂອ້ຍ ນ້ອງ ມັນກິນປຽກ ຮະ ມັນກິນ ຖືກ ໄດ້ 4,000 ບາດ ຊົມເຊີຍ 4,000 ຖືກລາງວັນທີໜຶ່ງ ມັນແລ່ນຫອບ ແລ່ນເມືອທ່າແຕງເລີຍ ອີ່ຫຼີເລີຍເນາະ 6 ລ້ານບາດ ໂອ້ ລ້ານໜຶ່ງກໍ 600 ດຽວໆ 6 6 36 3 ຕື້ 6 ລ້ານບາດ ຫົກແປດ 4 ຕື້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  80 ລ້ານ 80 ລ້ານ 4 ຕື້ ໂອ້ ຕະ ພີ່ນ້ອງເອີຍ ແຣັບເຕີ ກໍຊິຊື້ແຣັບເຕີຄັນໜຶ່ງ ທີ່ເຫຼືອຂ້ອຍ ຄິດວ່າຊິໄດ້ບໍ່ຫຼາຍກໍ 60 ພັນເຈົ້ານະ ຂ້ອຍຊິໃຫ້ເຈົ້າ 500,000 ໃຫ້ນ້ອງເມກ 500,000 ແຕ່ຢາກຊື້ລົດກໍໄປເອົາ ກໍເຕີມເອົາ ຈະເຕີມເອົາ ບຸ 500,000 ບໍ່? 500,000 ຊື້ລົດໄດ້ ອັນນີ້ມັນຖືກຢູ່ 4,000 ກໍຫຼຸດມາເຫຼືອຜູ້ລະ 100 ບາດ ໃຫ້ເຈົ້າ 100 ບາດ ນ້ອງເມກ 100 ບາດ ເອົາ ມັນໄດ້ໜ້ອຍ ມັນຫັກອີກກໍເຫຼືອ 3,000 ປາຍນີ້ ພີ່ນ້ອງເອີຍ ຖືກເລກ ຖືກເລກເດີ ກິນຫຍັງ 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 ຖືກເລກໄທ ກິນຫຍັງເນາະ ຊິລ້ຽງ 4,000 ບາດ ໄດ້ 4,000 ບາດ ເວລາເຮົາກໍມີຂາຍບໍ່ບິນນີ້ ມີ ມີ 4,000 ບາດ ໄດ້ 4,000 ຄືລາງວັນທີໜຶ່ງ ລາງວັນຂ້າງຄຽງ ໜາ ເກັບໄວ້ດີໆເດີ ໂອເຄ ໄປ ກິນຫຍັງເຖິກ ເຖິກ ກິນຫຍັງ ກິນຫຍັງ ໂອ້ ໃສ່ ກິນຫຍັງ ລຸງຊື້ມາໃຫ້ກິນ 4,000 ບາດ ກັນດີເນາະ ເອົາໄວ້ ເອົາໄວ້ ເອົາໄວ້ຫຍັງບໍ່ຖືກ ໂອ້ ບາງທີງວດໜ້າອອກ ມັນກ່ຽວກັນຫຍັງ ບໍ່ໄດ້ມາສອງງວດ ໂອເຄ ໂອເຄ ໂອ້ຍ ພີ່ນ້ອງເອີຍ ສາທຸ ບຸນຄ້ຳນຳສູ່ເນາະ ນ້ອງບິວລີເພິ່ນເນາະ ໂອ້ ອັນນີ້ນ້ອງບິວລີເລືອກ ພີ່ນ້ອງເອີຍ ໂອ້ ໄດ້ 4,000 ບາດ ບິວລີ ໄປ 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 ອ່າງນ້ຳປີໃໝ່ເລີຍ ພີ່ນ້ອງເອີຍ ມາ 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 ກິນຫຍັງ ກິນຫຍັງ ຖືກເລກ ຄັ້ງແລກໃນຊີວິດ ພີ່ນ້ອງເອີຍ ຄັ້ງແລກໄດ໋ນີ້ ບໍ່ເຄີຍຖືກຈັກເທື່ອ ໄດ້ 4,000 ບາດ ໂອ້ 2 ລ້ານປາຍພຸ້ນເດີ ພີ່ນ້ອງເອີຍ ມາລູກ ກິນເຂົ້າມາ ກິນຫຍັງເຖິກ ກິນຫຍັງ ລຸງຊື້ມາໃຫ້ ໂອ້ຍ ພີ່ນ້ອງເອີຍ ຖືກລາງວັນທີໜຶ່ງ ໂອ້ຍ ພໍໄດ້ມຸງເຮືອນນະ ໂອ້ ຖືກລາງວັນທີໜຶ່ງແລ້ວເລີຍ ເຮືອນນ້ອງມິກ ເຮືອນບ່າວນຸ່ງກໍແລ້ວເລີຍ ແລ້ວຫຼັງຄາເນາະ ແລ້ວຫຼັງຄາ ໂອ້ ຫຼັງຄາ ຮະ 300,000 ບວກອີກ ອ້າວ ກໍແລ້ວນະ ເນາະ ປະຕູເຈົ້າຫາມາໃສ່ເອງ ໂອ້ ເອົາ 500,000 ໄດ້ເທົ່າໃດເອົາ? ພຽງຫຼັງຄາກໍພໍແລ້ວນະ. 500,000 ໄດ້ເທົ່າໃດເອົາ? ຫ້າຫົກ ຫ້າສອງ. ຂ້ອຍຊິໃຫ້ເຈົ້າ 500,000 ໃຫ້ນ້ອງມີ 500,000 ອ່ະ. 56 30. 300 ປາຍນີ້ ບໍ່ແລ້ວບໍ່ຊັ້ນ? 56 30. ເຈົ້າຕັດຫຼັງຄາ 100 ປາຍເອົາ. ກໍເຫຼືອໂບກອີກ ໃສ່ປະຕູອີກ ເຫຼືອປາຍ ຕິດກະໂລອີກ ຢູ່ໄດ້ເລີຍຫັ້ນ. ຢູ່ເລີຍ. ນ້ອງມີຫຼັງຄາໄດ້ແລ້ວກໍມີແຕ່ໂບກ ແລ້ວຕິດກະໂລໃສ່ໄດ້ເລີຍ ຕິດເພດານບັດນີ້ແລ້ວ. ໄປໄກ ຖືກສາມໂຕ ເຕີມນ້ຳມັນບາດດຽວກໍໝົດແລ້ວ. ໂອ້ຍ 4,000 ບາດ. ລ້ານປາຍ. ຮະ? 2 ລ້ານປາຍເນາະ. 2 ລ້ານປາຍນະ ຂ້ອຍເຕີມນ້ຳມັນເທື່ອໜຶ່ງ 3 ລ້ານນະ. ບໍ່ພໍຊ້ຳ. ຢ່າມັນ ມາ ມາຕູ້ ມານ້ອງ ມາ ມາ ມາກິນນຳກັນໄດ໋. ມາ ມາ ມາກິນເຂົ້ານຳກັນ ແຊບໆ ພີ່ນ້ອງ. ໂອ້ຍ ໂອ້ ເສັງໆ ໝູ່ຕື່ນໝົດຈັກ. ເຫັນວ່າເພິ່ນຖືກເປັນ 10 ຕື້ ໃຫ້ມາແມ່ນະເນາະ ແມ່ ມາກິນນຳກັນແມ່. ມາເຕ້ ເອົາມາກິນນຳກັນໄດ້ ບໍ່ແຊບໄດ໋ນີ້. ກິນໜ້ອຍຄົນ ເມືອປະໄດ໋ນີ້ ຍາມມາອີກກໍໄດ້ເນາະ. ມາ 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 ໂອ້ຍ ເບິດເທົ່ານີ້ ເບິດເທົ່ານີ້. ແລ້ວຕອນນີ້ ໄດ້ແລ້ວ ໄດ້ແລ້ວ. ຖືກໃບດຽວແຫຼະ. ໃບດຽວໜຶ່ງພໍແລ້ວ ຢ່າງໜ້ອຍກໍຖືກລາງວັນທີສອງໄຄເນາະ. ລາງວັນທີສອງ 200,000. 200,000 ບາດ. ໂອ້ ເອົາ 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 ມາ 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 ນ້ອງເມກ ມາ ມາ. ລາງວັນທີສອງ 200,000 ລາງວັນທີສອງ 200,000 ລາງວັນທີຫ້າ ໄປ ເລກ ເອົາລາງວັນນີ້ກ່ອນຕິ. ລາງວັນທີສາມ ລາງວັນທີສາມກ່ອນຕິ. 80,000. 80,000 ກໍໄຄຢູ່ເດ້. ລາງວັນທີສີ່ 40,000 ລາງວັນທີຫ້າ 20,000 ລາງວັນທີສອງ 100,000. ເອີຍ ລາງວັນທີສອງ 100,000 ບໍ່? 200,000 ແມ່ນບໍ່? ສາຍຕາບໍ່ດີພີ່ນ້ອງ ບໍ່ເຫັນຫຍັງເລີຍ. ເຈົ້າເຫັນຢູ່ບໍ່? ເຖົ້າເດ້ 33 ປີເຖົ້າແລ້ວພີ່ນ້ອງເອີຍ ບໍ່ເຫັນຫຍັງ. ນີ້ເດ້ ລາງວັນ ລາງວັນທີ ເຈັດ ລາງວັນທີໜຶ່ງນີ້ 6 ລ້ານເນາະ. 6 ລ້ານ. ລາງວັນທີສອງນີ້ 200,000 ນີ້. ວັນທີສາມ ລາງວັນ ທີຫ້າເດ້. ພັນ ໝື່ນ ແສນ ອັນມັນຄືຂ້າມກະໂຫຼດ. ບໍ່ເຫັນນະ ຂ້ອຍຍອມແລ້ວ ຍັງບໍ່ເຫັນເລີຍ. ຕາຍັງບໍ່ເຫັນ ມັນໜ້ອຍຫຼາຍ ກະກາງຄືນແລ້ວບໍ່ເຫັນຈ້ອຍ. ໂດຍ ເພາະວ່າເຮົາໃສ່ລະບົບ. ມັນຄືຂ້າມກະໂດດໄດ໋. ບໍ່ເຫັນຫຍັງເລີຍ. ແນວນີ້ກໍເຫັນຢູ່ ແຕ່ວ່າ ນີ້ ອັນ ຍັງເຫັນຢູ່. ອັນແລກນີ້ລາງວັນທີໜຶ່ງນີ້ ແຕ່ວ່າມັນຄືຂ້າມກະໂດດມາບັດໂຕສອງ ບັດລາງວັນທີຫ້າເນາະ ມັນຄືເປັນຈັ່ງຊັ້ນ ມັນຄືບໍ່ມີລາງວັນທີສອງລະ? ນີ້ເດ້ ເຫັນບໍ່ນີ້? ນີ້ລາງວັນທີສອງ ເຫັນບໍ່? ຢູ່ລຸ່ມເປັນ ລາງວັນທີສອງ 100,000 ບາດ. ອ້າວ ລາງວັນທີຫ້າ 20,000 ພັນ ໝື່ນ ແສນ 200,000. ອ້າວ ນີ້ເດ້ລາງວັນ. ນີ້ລາງ ນີ້ ລາງວັນລະ ລາງວັນທີຫ້ານີ້ ຄືໄປຈັ່ງຊັ້ນເນາະ. ກິນ ກິນ ກິນຢູ່ ນັ່ງຖ້າເຮົາສອງ ໂຊເລກັນຢູ່. ມາແມ່ ເອົາ ບໍ່ມາກິນນຳກັນນະ. ໂອ້ຍ ດອກໄຟກໍຊ່ຳດອກໄຟເຊັກ ບວບວາບ ວູບວາບຢູ່ ຍິບຍັບ ຍິບຍັບ ບັດຮຸ່ງ ບັດຂຶ້ນ ບັດລົງ ມືມັບ ມືມັບ. 8 ໂມງ 9 ໂມງ ແຈ້ງແລ້ວ. ເດີພີ່ນ້ອງເດີ ມາ ພີ່ນ້ອງ ກິນເຂົ້ານຳກັນ. ງານກໍ່ສ້າງຕ້ອງເສັດປີໜຶ່ງ ລວກຍອມເບີ ກິນກັບຫຍັງວະ ແຈ່ວປາແດກ ເອົາ ຄືວ່າຄັກແທ້ ຄັກວ່າແຊບເນາະ. ມາແລ່ນໂຕບັດຕົວບໍ່ແຊບ ບໍ່ຕື່ນບໍ່ຫຍັງ ບໍ່ແຊບ ໂອ້ຍ ມັນເມື່ອຍເດ້ບໍ່? ບໍ່ ໜຶ່ງມາເມື່ອຍ ສອງມາກິນຫຼາຍຄົນ ມັນຫິວພ້ອມ ຕ່າງຖິ່ນແດ່ເນາະ. ບໍ່ຄືຢູ່ເຮືອນເຮົາເດ້ ມັນຈຳເຈເດ້ ຮອດເວລາບັດຍົກມາກິນແຫຼະ ກໍຊັ້ນຫິວລາງເທື່ອ. ຍັງແບບກິນຈົນ ແບບວ່າຈົນສັ່ນນະ ເຮັດວຽກ ສັ່ນເດ້. ເຂົ້າບ້ວງແຊບ ທາງໄມ້ຊຽງໝ້ຽງເດ້. ທາງໄມ້ຊຽງໝ້ຽງ. ຖ້າເພິ່ນເລົ່າຜູ້ວ່າພື້ນໃຫ້ຟັງເດ້ ເນາະ. ມີຄົນຢູ່ເຮືອນກິນເຂົ້າບໍ່ແຊບ ມັນຊວນອອກປ່າບັດນີ້ ມັນຊວນອອກປ່າ ເບິດມື້ໂອດເຂົ້າ ເມື່ອຍໆເນາະ. ເຫື່ອແຕກເຫື່ອແຕນເນາະ. ວ່າໄປຫາຮາກໄມ້ຊຽງໝ້ຽງ. ທີ່ຈິງອອກປ່າກໍບໍ່ໄດ້ຫາຮາກໄມ້ທາງດອກ ຍ່າງເລາະໄປເລາະມາ ເດັດຍອດຜັກຊະ. ແບບຮອດຈົນຄ່ຳໜຶ່ງ ຫາເຂົ້າໃຫ້ກິນບັດນີ້. ຊິມເບິ່ງ ຍອດຜັກຂ້າງທາງເນາະ. ແລ້ວກໍຈ້ຳແຈ່ວ ແຊບບໍ່? ເປັນແນວໃດບາດນີ້? ແຊບ. ຫຼາຍຄົນແຊບ ເນາະ ຕົວຜັກ. ຫ້ວຍລາວແລ້ວມັນ ດີແຕ່ມັນບໍ່ຮ້ອນປານໃດຈັ່ງຊີ້ເນາະ. ຖ້າມັນຮ້ອນແຮງ ຢູ່ບ້ານຮ້ອນ ຖ້າແຕ່ງຮູ້ສຶກ ເຂົ້າມາໃນເຮືອນຮູ້ສຶກຮ້ອນ ຮ້ອນບໍ່ນີ້? ຮ້ອນ. ຖ້າແຕ່ງຮູ້ກວ່ານີ້ ເວີຊັນນີ້ລຳບາກເດ້ ໄຟບໍ່ແຮງ ຊິໃຊ້ຫຍັງກໍບໍ່ໄດ້ ຄືຢູ່ເຮືອນກໍຊີ້ແຫຼະ ໃສ່ແອບໍ່ໄດ້ບໍ່? ໂອ້ຍ ບໍ່ໄດ້ເວົ້າເລື່ອງແອຮະ ດອກໄຟ ດອກໄຟມັນຍັງບໍ່ຮອດຈ້ະ ຈັກວັດ? ໝໍ້ເທົ່າໃດ? ໝໍ້ 100 ໝໍ້ 100 ນະ ຄອບຄົວພັດເປັນຈັກເທົ່າໃດ? ເພິ່ນຮອດລຸ່ມພຸ້ນເນາະ. ໂອ້ຍ 100 ເພິ່ນມັນໄກຊ່ຳນະ ໄກມັນຕາຍແລ້ວ ຢູ່ເຮືອນຫຼັງລຸ່ມ ຂາຍສາຍໄຟກໍປູມາແຕ່ຫັ້ນແຫຼະ ພາກັນຊື້ສາຍໄຟມາຮອດນີ້ ເອົາເຕີມມາໄວ້ນີ້ ເພາະວ່າມັນເຫຼືອ. ຄັນມາຢູ່ຊະແຖວປ້ຳນ້ຳມັນນີ້ກໍຊິເຖິງຢູ່ ບໍ່ໄກກວ່າຫັ້ນອີກບໍ່? ຮະ? ໝໍ້ແບ່ງມັນຢູ່ ລຸ່ມພຸ້ນເດ້ ບ່ອນເຮືອນເຮົາໄປອັນນັ້ນເດ້ ເຮືອນເຮົາໄປເຮັດເອກະສານທີ່ດິນນັ້ນເດ້. ໄກ ໄກເກືອບຫຼັກ. ຫຼັກປາຍແລ້ວ. ຫຼັກແບ່ງຫັ້ນແບ່ງນີ້ເນາະ ສ້າງຮອດເຈົ້າ ເພາະວ່າມາດຕະຖານໄຟຟ້າ ເຂົາບໍ່ໃຫ້ເກີນຫຼັກເດ້ ແມ່ນ ຈາກໝໍ້ແບ່ງໄປ ຫຼັກມົນທົນ ແຕ່ຂ້ອຍຍັງບໍ່ຢາກແຮງປານໃດ ແຕ່ເຮືອນບໍ່ສູງມາກ ຖ້າທີ່ 500 500 600 ໄດ້. ເຮືອນບໍ່ຕຽງເຂົ້າໄຟນຳຫັ້ນ ໂອ້ຍ ສະບາຍຕາຍແລ້ວ ຕາມທີ່ໃຊ້ໄດ້ໄຟ 120 ຢູ່ດອກ ມັນໃຊ້ແຕ່ກໍເກີນ ໃກ້ໆ ນີ້ເນາະ ປະມານ 200 ບໍ່ຮອດ 200 ແມັດຊ້ຳ. ໃຊ່ເອີ ເພິ່ນໂທເພິ່ນມາຕັກໃຫ້ ເອົາສາຍໄປຕອນເຊົ້າ. ໄປລາວກໍເວົ້າງ່າຍ ວຽກເຮົາກໍໄດ້. ຄືຜູ້ອື່ນບໍ່ມາໃຊ້ກໍແລ້ວເນາະ ຂອງ ເອີ ຂອງເພິ່ນເດ້. ແຕ່ວ່າເວົ້າງ່າຍຢູ່ ລາວບໍ່ຍາກປານໃດ ແຕ່ລາວຂຶ້ນອີກບັດນີ້. ເວົ້າງ່າຍຢູ່ ເຈົ້າຂຶ້ນໜ້ອຍໜຶ່ງເນາະ. ໄປຮອບແລກ ແປດ ລູກພໍ່ໄປຜູ້ດຽວແປດ ເຮົາໄປເປັນ 10 ບໍ່? ເປັນຄົນມີເງິນເນາະ. ຕະກີ້ບໍ່ໄປກໍດີ ໃຫ້ລູກພໍ່ໄປຄຸຍຜູ້ດຽວກໍແລ້ວ. ເບິ່ງຂີ່ລົດມາ ພວກເຂົາມີເງິນ 10 ຊະ ລາວຂີ່ໄປຂີ່ລົດຈັກ ບໍ່ມີເງິນ. ເອີ ເນາະ ຢ່າເລີຍ ບໍ່ໄດ້ດອກ ຢ່າ ຢ່າ ຢ່າ. ຂີ່ລົດຈັກອີ່ຫ່າງໄປຊະ ຂໍນຳເລີຍ. ລາວກໍຊິສົງສານອີກບໍ່? ເອີ ໃຊ້ສູດນັ້ນເນາະ ເຮີ້ຍເນາະ. ບັດມາ ມານັ່ງເບິ່ງຢູ່ເຮືອນ ເອົ້າ ມີລົດບໍ່ໄດ້ເດ້ບັດນີ້ ຖອນຕົວໃໝ່. ແລ້ວກໍວ່າໂທຖາມເມຍ ເມຍຄືວ່າຖືກແທ້ລະວະ. ມວຍແລ້ວ ມວຍແລ້ວ. ວິດຫຼັງຂ້ອຍມາພັດມີວຽກອີກ ໄປຂໍສາຍໄຟນຳເພິ່ນ ໄປໂທຖາມເມຍ ມັນຫຼາຍຄົນມາຂໍ ເມຍວ່າ ເອົາຖືກໂພດ ເອົາຈັກ 10 ລ້ານຊະ. ແລ້ວວຽກເພິ່ນເສຍ 10 ລ້ານ ມັນກໍເສຍ 10 ລ້ານຄືນອີກ ເອົາໄປອີກ. ໄດ້ແລ້ວສ່ຳນັ້ນ. ແຕ່ວ່າຂ້ອຍກໍເວົ້າເອງນີ້ແຫຼະ ຂ້ອຍວ່າ ເອີ ມັນຍາກໆ ເອີ ໝູ່ 10 ລ້ານກໍ 10 ລ້ານກໍໄດ້ວ່າ ມັນຈັ່ງບໍ່ອືດໃຈນະ. ເອົາອີກຕໍ່ເນາະ. ໄດ້ແລ້ວສ່ຳນັ້ນ. ທີ່ເຮົາເຂົ້າໄຟມາໃຫ້ລາວ ໃຫ້ລາວໄປຂາຍສວນໃຫ້ຍີ່ປຸ່ນ ຍີ່ປຸ່ນບໍ່ໃຫ້ລາວໃຊ້ນຳ ບາດເລີຍຍ້າຍໝໍ້ແບ່ງມາແຕ່ທົ່ງເຈັດ ເຮົາລົງຢູ່ຫັ້ນ ເຂົາເບິດ 70 ລ້ານ ເຮົາລົງ. ຕະກີ້ໃຊ້ຢູ່ພຸ້ນເນາະ. ແມ່ນ. ດິນລາວເບື້ອງຊ້າຍມືນີ້ເດ້ ເຂົາມາໂຮງຮຽນຫັ້ນນະ ໂຮງຮຽນທົ່ງເຈັດນັ້ນແຫຼະ. ລາວວ່າຊິຕັ້ງອູ່ຢູ່ຫັ້ນ ລາວກໍໄດ້ວຽກຍາກ ຫຼາຍປີເຕີບເນາະ ເຮັດບໍລິສັດ. ມີແຕ່ວ່າມັນມີຫຍັງແດ່ ມີແຕ່ສາຍອື່ນບໍ່ໄດ້ຕິ ຕົວໝາກລໍ້ໝາກແລ່ມັນເດ້ ນີ້. ໂຕຢູ່ກັບຫັ້ນ ຍັງແລ້ວຢູ່ກັບຫຼັກ ບໍ່ແລ້ວ ບໍ່ມີໝາກລໍ້ດອກ ກັບຫຼັກເພິ່ນກໍຄຽງກັບສາຍເພິ່ນເອງ. ບໍ່ ຫຼັກເຄິ່ງກາງແມ່ນບໍ່? ເຮົາວ່າຊິໃຊ້ຫຼັກອີກຫຼັກໜຶ່ງ ຢ້ານມັນຍານນະ. ເຄິ່ງກາງບໍ່? ເດີວ່າ ແລ້ວຍັງໝາກລໍ້ສອງອັນ. ມີໝາກລໍ້ອີກຫັ້ນແຫຼະ ມັນຊິໄປ ເນາະ ຊິມັດສະເຫຼັກຢ້ານເດ້ ມັນທູໄປມາ. ມີໝາກລໍ້ຢູ່ເນາະ. ເນາະ ຊື້ສອງອັນ ແລ້ວກໍໃຫ້ ໃນນີ້ມີບໍ່ຂາຍໃນບ້ານ? ຢູ່ຮ້ານຈີນຢູ່. ບໍ່ມີ ກໍຊື້ຢູ່ຕາແຕງ. ຊື້ມາພຸ້ນນະ. ຕາແຕງບຶດດອກ ຊື້ແລ້ວກໍເອົາຕອກມັນໜ້ອຍໜຶ່ງນະ ຕອກມັນເຂົ້າແລ້ວກໍເອົາຫັນເຂົ້າ ແບບໂຕແນວໜ້ອຍ ບໍ່ເອົາໂຕໃຫຍ່ໆນະ. ຢູ່ຫຼັກເຮົາເອງກໍໝູ່ເອົາປາຍແມ່ງອັນນັ້ນເນາະ ຍັງແຕ່ເຫຼັກ. ໃສ່ໂຕໃຫຍ່ຫັ້ນ ມັນບໍ່ມີແນວມັດ. ໄປແລ້ວເຫັນລົມປາງງາງເຮົາບໍ່ໄດ້ເດ້ ເລີຍເອົາພວກສະໄໝໄປແບກມາກັບເຕົາ. ເຈົ້າ ມັນຊິເສຍໂຕ. ແຕ່ດອກໄຟຍັງຕິເນາະ. ນະ ບໍ່ຄູ່ຫ້ອງເນາະ ບໍ່ຄູ່ຫ້ອງບໍ່ຍັງໄງ. ບໍ່ຍາກນະ ຂໍແຕ່ໄຟເຂົ້າ ເຮົາຊື້ມາຕື່ມກໍ. ເສັດທີ່ຄັດມີເນາະ. ມີ. ໄດ້ໃຊ້ໄດ້ເບິດ ດົນແລ້ວ. ທີ່ຄັດກໍບໍ່ໃຊ້ນະ ໄຟຕົວນັ້ນນະ ແບບວ່າເຂົາໃຫ້ໃຊ້ນຳໃນເຮືອນບ່ອນຄົນຫັ້ນ ໄປຍາດໄຟລາວຫັ້ນ ລາວບໍ່ໃຫ້ໃຊ້ນຳ ລາວໃຊ້ກົງເຕີອັນດຽວກັນກັບລາວນະ. ລາວກໍຢາກໃຊ້ຕິດກັນ ບໍ່ໄດ້ໃຊ້ ໄດ້ຢືມໄປຊື່ໆ. ໄປຖາມຄືນວ່າໝໍເຂົ້າໄປມັນຕາຍ ຕາຍແລ້ວຕະກີ້ ໃນບ້ານນີ້ແຫຼະ ໝູ່ເພິ່ນຢູ່ປາກຊອກ. ແຕ່ວ່າໄດ້ກົງເຕີນະ ຂໍຫ້ອຍມານຳລາວໃນດັກຫັ້ນ ແລ້ວໃຊ້ຂອງຂ້ອຍກໍໄດ້. ແຕ່ວ່າຄັນໄປໄດ້ກົງເຕີ ຂ້ອຍຂໍຫ້ອຍມາ ໂອ້ ຊື້ສາຍກໍພໍແຮງ ຈາກຮອດພີ້ກໍເບິດຫຼາຍເຕີບແລ້ວ. ໂດຍ ດີວ່າເອົາໃນຫັ້ນຊະນັ້ນແລ້ວເນາະ ໃຊ່ ແຕ່ວ່າເຮົາບໍ່ມີເອກະສານ ເອກະສານຂອງລາວເປັນຊື່ລາວ ຂອງໝໍລາວເດ້ ເຮົາບໍ່ມີນັ້ນ ແຕ່ເຮົາມີກົງເຕີ. ລາວກໍມານຳເຮົາ. ແລ້ວກໍລາວກໍຈ່າຍຂອງຕົນໃຫຍ່ເລີຍ. ແມ່ນ. ເມື່ອເຂົາມາເກັບ ເຂົາກໍເບິ່ງກົງເຕີເຮົາ ເບິ່ງກົງເຕີລາວ ເສຍໃສ່ເຮົາກໍເສຍ ຂອງລາວຄືກັນ ຕາມກິໂລພັດຂອງໃຜຂອງມັນຫັ້ນແຫຼະ. ໃສ່ກໍໄດ້ ມັນເສຍເທົ່ານັ້ນ. ມັນດີແລ້ວ. ເຮົາກໍເວົ້າບໍ່ຍາກ. ແຕ່ກໍອັນນີ້ຢູ່ ແຕ່ວ່າເຮົາມັນກໍບໍ່ໝັ້ນຄົງຄືບ້ານແລ້ວ. ກໍຢ່າມັນ ເຮົາບໍ່ຮູ້ເນາະ. ດຽວລາວຍຸບນີ້ກໍແລ້ວ. ລາວນີ້ບັດນີ້ ລາວຂາຍຜູ້ໃໝ່ ຜູ້ບໍ່ໃຫ້ກໍມີ. ແລ້ວກໍເວົ້າອອກດອກ ລາວເຂົາວ່າຈະຂາຍຜູ້ອື່ນຊິໄດ້ໃຊ້ບໍ່ໄຟເນາະ ເຈົ້າໄດ້ໃຫ້ໃຊ້ເດີ ເຈົ້າຂອງເຂົາມາບາງທີແລ້ວກໍເນາະ ຂາຍຜູ້ອື່ນກໍບໍ່ໃຫ້ໃຊ້ກໍແລ້ວ. ມາແລ້ວ ເຮົາກໍບໍ່ເວົ້າເລື່ອງອະນາຄົດແລ້ວ ແລ້ວກໍມັນບໍ່ໄດ້ ແລ້ວກໍແຕ່ງໂຕໃໝ່ ເອົາປັດຈຸບັນນີ້ກ່ອນ. ເພິ່ນກໍບໍ່ວ່າຕິ ຊິເກັ່ງສອງມື້ສາມມື້. ໂອ້ຍ ຢູ່ຫຼາຍປີ 10 ກວ່າປີແລ້ວ ມັນສ່ວນແຕ່ດິນລາຄາຖືກໆ ວ່າເຮົາກໍຈັກຊິອາຍຸຍືນຊ່ຳໃດ. ດິນຍັງລາຄາຖືກ ມັນບໍ່ແພງດອກ ເຮັກຕາໜຶ່ງກໍເທົ່າໃດໜຶ່ງ. ລາວຊື້ກີ້ 300,000. ເທົ່າໃດ? ເບິດຫະ. 300,000 ບາດ. 7 ເຮັກຕາ. 300,000 ບາດ. ສາມບໍ່ 300,000 ສາມຫົກ 18 100 ປາຍ 200 ຊະເນາະ. ແຕ່ກີ້ບໍ່ຮອດ. ຕອນນັ້ນກໍ 25 ເນາະ. ຮ້ອຍໜຶ່ງ 25,000. ເອີ ຮ້ອຍໜຶ່ງ 25,000. 130 ເລີຍ ເອົາ ຂຶ້ນໃຫ້ ເອົາ. ມີແຕ່ 90 90 ລ້ານ 90 ລ້ານ. 90 ລ້ານ. ແປດເກົ້າສິບລ້ານ. ຍັງແພງເດ້ ຊ່ວງນັ້ນຂາຍ 200 ປາຍເຮັກຕາ 100 ປາຍ 200 ກວ່າເຮັກຕາ. ໂພດໂພ. ແລ້ວພໍ່ເສຍແລ້ວ ພໍ່ເປັນ ເງິນເດ້ເນາະ. ເປັນສວນຂອງພໍ່ນະ ພໍ່ເປັນຜູ້ປະມູນ ເປັນຜູ້ສຳປະທານດິນຫັ້ນນະ. ວັນນີ້ພໍ່ເສຍແລ້ວກໍຍັງລູກເຂົາຫຼາຍຄົນ ເຂົາກໍບໍ່ຢາກເຮັດ ໃຫ້ຄົນເຊົ່າຍາກ ມັນບໍ່ຍາກ. ມີພໍ່ແມ່ເນາະ. ເອີ ບໍ່ມີເສຍ ມີເງິນເສຍຄ່າດິນແດ່ ມັນຍາກຫັ້ນລະ. ຂາຍຊະ ໄດ້ລົດອັນນັ້ນຄັນໜຶ່ງ ລົດຫຍັງ ໄທເກີຄັນດຽວ. 70 ລ້ານຕະກີ້ ລົດໄທເກີ ເງິນ 100 ກວ່າລ້ານ. ເວົ້າເລື່ອງດິນນະພີ່ນ້ອງນະ. ສອງລາຍກໍ 200 ກວ່າເຮັກຕາ ຫຼືວ່າຊ່ຳໃດ. ຊ້ອນເນາະ. ສົມໄຊລາວຊື້. ເວົ້າເລື່ອງດິນເພິ່ນຂາຍຖືກຈັກເທື່ອ. ແຕ່ນຳເງິນຕະກີ້ມັນກໍບໍ່ຖືກເນາະ. ເງິນຮ້ອຍໜຶ່ງກໍຫຼາຍເຕີບ ໂອ້ ຂອງມັນເກີນເລີຍ 200 ປາຍເຮັກຕາ ມັນໄລ່ຈັກຊິເທົ່າໃດ. 200 ພຸ້ນບໍ່? 200 ປາຍ ທີ່ສົມໄຊເຂົ້າໄປໃນທາງຍ່າງໄປນັ້ນຈຸດ ຈຸດສາຍຕາ. ຢ່າໄປເລີຍ. ເພິ່ນຍັງຫຸ່ນດີເນາະ. ຈ່ອຍ ເຮົາຄົນແຂນເຮົາກະມຸບເອົາພີ່ນ້ອງເອີຍ. ເອົາມື ເອົາປຽບທຽບນີ້ ຈ້ຳແຈ່ວປາແດກແລ້ວ ກະເພາະຂອງເຮົາອັນນີ້ ເອົາເບິ່ງນະ ວ່າພຸງນະ ທຳນີ້ ພຸງເຮົາທຳນີ້ ຂອງເຈົ້າທຳນີ້ ຂອງນ້ອງເມກທຳນີ້ ຂອງຂ້ອຍທຳນີ້ ເຮົາຢາມຢາງໝູ່ຢາມ ງົວລະກິນໜ້ອຍ ບາດນີ້ໂພດຈັ່ງຫຸ່ນດີ. ນີ້ກໍຍັງບໍ່ແລ້ວເລີຍ ມາກິນຂະໜົມກິນຫຍັງ. ເຈີອາຫານແລ້ວບໍ່? ໄດ້ຢາດີກໍມາໃຫ້ກິນນະ. ຜູ້ໃໝ່ບໍ່? ຜູ້ໃໝ່ບໍ່? ຫຶ? ເຈົ້າວ່າຊິກິນ ຢາບໍ່ນີ້? ໃຫ້ລາວບໍ່? ຈັກແລ້ວກິນ ຜູ້ເພິ່ນຢາກຕຸ້ຍ ກວດດຳເລີຍ. ຮະ? ຢາກກວດດຳ ຄືເກົ່າບໍ່? ຢາເກົ່າບໍ່? ໂຕໃໝ່. ໂຕເຈົ້າຊື້ເດ້ ໂຕຢູ່ບ້ານໂຄກເຂົາແຖມໃຫ້ຢາ. ຢານ້ຳໜຶ່ງ ບໍ່? ດີບໍ່? ເອີ ເອົາມາໃຫ້ນ້ອງເມກໄງ. ກິນເຂົ້າແຊບ. ຕອນມື້ອື່ນຕອນເຊົ້າລອງເບິ່ງ. ແວະເອົາ ແວະເອົາ ຢູ່ຫັ້ນນະ. ແຊບແທ້ບໍ່? ຈັກແລ້ວ ເອົາໃຫ້ຢາປຸກເຂົາ. ເອົາບໍ່? ເອົາບໍ່ ຢາກິນເຂົ້າແຊບ? ຂ້ອຍຢາກອ້ວນນະ ຂ້ອຍບໍ່ອ້ວນ. ນັ້ນແຫຼະກໍຍັງວ່າ ລາວກິນນີ້ ລາວກິນເຂົ້າແຊບນີ້. ຂ້ອຍກິນເຂົ້າບໍ່ແຊບ ຂ້ອຍກິນເຂົ້າມື້ໜຶ່ງສີ່ເທື່ອ. ຂ້ອຍຢ້ານ ສີ່ເທື່ອໄດ້ເທື່ອລະຫ້າຄຳ ມັນຊິຕຸ້ຍ. ກິນເຂົ້າແຊບ ນີ້ສູດນີ້ ຕະກີ້ກໍບໍ່ໄດ້ມີແລ້ວ ເລີ່ມອອກແລ້ວນີ້ ເລີ່ມອອກແລ້ວ ຢານ້ຳດຳເດ້. ເອົາແບບມັນເຮັດໃຫ້ເຮົາຢາກກິນເລື້ອຍໆນະ. ຕາມມຶນຫັ້ນນະ. ດຽວກໍ ໂອ້ຍ ຫິວແຮງ. ກິນເຂົ້າເບິດມື້ລະບາດ. ບໍ່ຕຽງນີ້ ບໍ່ຕຽງນີ້ ດຽວກໍກິນຈັບໆ ຈັບໆ ກິນ ບໍ່ກິນຢາຫຍັງກໍແຊບ. ເບິ່ງວ່າ ແບບວ່າ ແບບກະເພາະມັນໃຫຍ່ເດ້. ພຸງມັນໃຫຍ່ເດ້ ແບບວ່າເຮົາກິນໜ້ອຍມັນບໍ່ພໍບະ. ຍາວນານ. ແມ່ນ ຖ້າເຮົາເຮັດໃຫ້ພຸງມັນນ້ອຍໆກໍໄດ້ຢູ່. ນ້ອຍໆເລີຍເດີ. ນ້ອຍເລີຍ. ບັດນີ້ເວົ້າງ່າຍຄືຂ້ອຍຕຽບແລ້ວຊ່ຳຖ້ວຍ ຂອງຂ້ອຍຊ່ຳຖ້ວຍ ເວົ້າໃໝ່ຊ່ຳນີ້ ຂອງເຈົ້າຊ່ຳນີ້ ຂອງນ້ອງມິກຊ່ຳນີ້ ມັນຕ່າງກັນເດ້. ມັນລົງໄປກິນໜ້ອຍໆ ມັນອີ່ມແລ້ວ ມັນກະເພາະນ້ອຍເດ້. 10 ຄຳກໍເລີ່ມເຕັມແລ້ວ. ອອກມາແຕ່ປາກໃໝ່ໆ ກິນ ມັນກະເພາະມັນນ້ອຍເຂົ້າໄປ ເຮົາເຄີຍໄປກິນຫຼາຍກວ່ານັ້ນ ເຮົາກິນຊ່ຳນີ້. ແມ່ນ ແມ່ນດອກ ແມ່ນ ກະເພາະມັນນ້ອຍເດ້. ສົມມຸດວ່າເຮົາເຄີຍກິນນີ້ ຍົກຕົວຢ່າງເຂົ້າຕິບນີ້ ເຮົາເຄີຍກິນຜູ້ດຽວເບິດເນາະ. ແມ່ນ. ແຕ່ວ່າເຮົາກິນບໍ່ທັນຮອດເຄິ່ງ ບັດແໜ້ນແລ້ວຫັ້ນນະ ມັນກະເພາະມັນນ້ອຍເດ້. ເນາະ. ເຄີຍກິນອັນນັ້ນຢູ່ ບັດເຮົາມັນໃຫຍ່ແລ້ວ ໂອ້ຍ ລອງກິນເບິ່ງ. ເອົາລອງມາເບິ່ງ ເອົາມາໃຫ້ ດຽວຊື້ມາໃຫ້ນ້ອງເພິ່ນ. ໄວໂລດ ນ້ອຍບາດກິນບໍ່ທັນອີ່ມ ມັນເຕັມແລ້ວແໜ້ນເລີຍ. ແຕ່ວ່າຊື້ໃຫ້ເພິ່ນຕອນນັ້ນ ຕອນນັ້ນແພງກວ່າ ຕອນ 120,000 ເພິ່ນກິນ ອັນນີ້ຄືເກົ່າ ຕົວນັ້ນຖືວ່າດີຄັກດີນີ້. ໂອ້ ທຸກໂລກນະ. ດຽວ ເບິດສອງຕຸກ ຄືເກົ່າ. ສອງຕຸກຄືເກົ່າ. ເປັນນຳຄົນນະ. ອັນນີ້ກໍ 60 ພັນ 60 ປາຍພັນ. ເປັນນຳເນື້ອໜັງຄົນ. ແຕ່ຊິກິນໄດ້ກໍມັນບໍ່ນັ້ນເນາະ. ມັນບໍ່ຍ່ອຍຂຶ້ນ. ບໍ່ ຫາກເນື້ອໜັງເຈົ້າກໍເນື້ອນ້ອຍຢູ່ນະ. ແຕ່ທ້ອງມັນ ແຕ່ວ່າເຈົ້າຍັງກິນແຊບຢູ່ນີ້. ນ້ຳໜັກມັນເກີນ 53 ເທົ່ານັ້ນ ແຕ່ 60 64 ທຳໄມກິນນີ້ ຕະກີ້ຂ້ອຍນະ 60 70 80 ຍັງ ຍັງບໍ່ຮອດບໍ່? 78 ຕະກີ້. ຄັນໂຕໃຫຍ່ອັນນີ້ກໍຊິຂຶ້ນພີ່ນ້ອງ ບໍ່ໜຸ່ງໂຕນ້ອຍ ຖ້າໂຕໃຫຍ່ນີ້ຂຶ້ນໂລດແຫຼະ ບຸ ແນວຈະກິນເຂົ້າມື້ໜຶ່ງນີ້ ຄັນອັດແລ້ວກໍຍັງຊິມາຈົກອີກນະ ດຽວມັນບານເລີຍຕາມ ແຕ່ເຮົາລືມກິນຢານີ້ບໍ່ດີເດ້. ຫຶ? ເວລາເຮົາບໍ່ກິນ ບໍ່ຢາກເຂົ້າ ມັນບໍ່ດີເດ້. ເຮີ້ຍ ບໍ່ເຫຼືອດອກ ຂ້ອຍວ່າ ຢາຊິໝຽງເນາະ. ຫິວແຮງກໍຢາກຄືເກົ່າ. ລອງໄປເຮັດວຽກເມື່ອຍໆເບິ່ງ ຢາກຄືເກົ່າ. ເອົາ ພີ່ນ້ອງເອີຍ ກິນເຂົ້າອີ່ມຮຽບຮ້ອຍແລ້ວກະຊິຂໍໂຕກ່ອນບັດນີ້ເນາະ. ມື້ນີ້ກິນເຂົ້າແຊບແບບນີ້ ຖືກເລກ ຖືກເລກ ເລກສອງໂຕ ເອີຍ ສາມໂຕ ຫ້ອງສະໜັ່ນ ໄປ 4,000 ບາດ ຮ້ອງຄັບເບິດແຖວນີ້. ຄົນເຮືອນໃກ້ຄືວ່າ ມາເຖາະ ຄືຊິຖືກເປັນຕື້ພຸ້ນນະ. ເອົ້າ ບໍ່ເຄີຍຖືກເດ້ ບໍ່ເຄີຍຖືກເລກຈັກເທື່ອ ແຖວນີ້ເນາະ. ອັນນີ້ກໍນ້ອງບິວດອກ ໄປມຸກດາຫານມັນນະ ໃຫ້ເພິ່ນຈ່າວຂາຍໃຫ້ ໃຫ້ນ້ອງບິວດຶງມາ. ຖືກຊ້ຳເນາະ. ໂດຍ ຖືກຈ້ອຍ ພີ່ນ້ອງເອີຍເນາະ. ໂດຍ ຈອງລະ ຈອງອ່າງນ້ຳລະ ກະຊິຮອດຈະບໍ່ໄດ້ເງິນ 4,000. ພີ່ນ້ອງເອີຍ ກິນເຂົ້າກິນນ້ຳອີ່ມແລ້ວກໍຂໍໂຕພັກຜ່ອນກ່ອນ ມື້ອື່ນຈັ່ງວ່າກັນເນາະ. ຂອບມຸກຂອບໃຈຫຼາຍໆ FC ເບິດສູ່ຄູ່ທຸກຄົນທີ່ຮັກແພງເດີ ພີ່ນ້ອງເດີ ຕິດຕາມໂດຍຕະຫຼອດມາ. ມື້ນີ້ກໍມາກິນເຂົ້າເຮືອນນ້ອງມິຄືເກົ່າ ພີ່ນ້ອງ. ກໍຍັງອີກຫຼາຍມື້ຢູ່ ເພື່ອຊິໄດ້ປູກກາເຟແລ້ວພຸ້ນແຫຼະ ຈັ່ງຊິກັບ. ກໍພັງເບິ່ງ ກໍເບິ່ງອາການຕູ້ເມ ຖ້າວ່າລາວເມື່ອຍກໍຊິໄດ້ແລ່ນເມືອ. ດຽວພັງເບິ່ງໄປເລື້ອຍໆເນາະ. ຢູ່ດີມີແຮງເບິດສູ່ຄູ່ທຸກຄົນ ແນວໃດກໍຕິດຕາມແດ່ເດີ ພີ່ນ້ອງເອີຍເນາະ. ຢູ່ລາວໃຕ້ໃນຮອບນີ້ກໍເປັນທ້າຍໆແລ້ວ ພີ່ນ້ອງເອີຍ ຊິເຂົ້າສູ່ລະດູໜ້າຝົນແລ້ວ ຈັກໜ່ອຍກໍຫຼິ້ນສົງການບັດນີ້ເນາະ. ແຕ່ຈັ່ງໃດກໍເຮົາຊິຖ່າຍຄລິບໃຫ້ພີ່ໃຫ້ນ້ອງເບິ່ງ ກໍຊິແຈ້ງໄປເລື້ອຍໆວ່າໄປຮອດໃສຈັ່ງໃດເນາະ. ທີ່ແນ່ໆກໍຊິປູກກາເຟແລ້ວພຸ້ນແຫຼະ ຈັ່ງຊິເດີນສາຍຕໍ່ໄປ ພີ່ນ້ອງເອີຍເນາະ. ຢູ່ດີມີແຮງເບິດສູ່ຄູ່ທຸກຄົນ ສະບາຍດີເດີ ພີ່ນ້ອງເດີ ມຸກຂອບໃຈຫຼາຍໆ ຫາເຂົ້າຢູ່ກິນທຸກມື້ ພີ່ນ້ອງເອີຍ. ໄປເດີ.